ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 19 ጁላይ ሰነት 2023 ዱሉይ ለሀለ አክባር ቀድም እግልኩም። ከክመ ልሙድ ርእስ አክባር። ውቁል ልኡክ ኤረትርያ ዲብ ኢጣልያ ዝያረት ሽቅል ወዴ ወምስል ሰብ ሰልጠት ለደውለት ለህድግ። ፈሬዕ ተዕሊም ምዴርየት ሰንዐፌ ናይ ሰነት ጌማም ሽቅል ወዴ። ዲብ አቆርደት ኬዋ ነዳፈት ድዋር ትገብእ ህሌት። ምን አክባር ካርጅ፣ እስራኤል ዲብ ደማስቀስ ዓሲመት ሶርያ ለክፍ ሚሳይላት ወዴት። ቅብለት ኮርያ ዲብ በሐር ጃፓን ሰዋሪክ ለክፈት። ሩስያ ወኢራን ዕላቃተን ክምሰል ለአተርዳ እብ ድግማን አከደያ። ምን አርእስ አክባር ዲብ ተፋሲሉ። ዲብ ኢጣልያ ዝያረት ሽቅል ወደ ለሀላ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለአቄመ ውቁል ወፍድ ኤረትርያ ዲብ ሮማ ምስል ለትፈናተው ሰብ ሰልጠት ለዐድ ህድግ ወደ። ውቁል ወፍድ ኤረትርያ ዮም ምስል ናይብ ርኢስ ውዘራእ ወወዚር ካርጅየት አንቶኒዮ ታጃኒ ዲበ ወደየ ህድግ፣ ዲብ አዳቀቦት ዕላቃት ክልኤ ለጀሀት እብ ዓመት አውለውያት ዲበ ልትሀየቡ መጃላት ተዕሊም፣ ዓፍየት፣ ጣቀት፣ ሐርስ፣ ሰናዐት፣ ብንየት ተሕትየት፣ ትጃረት ወክሰት ረአስማልየ ሀድጋ። ክልኤ ለጀሀት እብ ተውሳክ ዲብ ቀር አፍሪቅያ ሰላም፣ መስኩበት ወዐማር እግል ልትመደዳ መዓወነት ክልኢተን ለድወል እግል ትደቀብ አተፈቀው። ውቁል ወፍድ ኤረትርያ እምበል እሊመ፣ ምስል ወዚረት ጃምዐት ወብሑስ ሰኔተር አና ማርያ በርኒኒ እተ ወደየ ህድግ፣ እብ አሳስ አውለውያት ኤረትርያ፣ ኢጣልያ ለጠወረት እቡ መጃላት ዲብ ተዕሊም ውቁል ወብሑስ እግል ልግባእ እተ ለተቅድር መዓወነት ናቀሸ። እተ ህድግ ሰፊር ኤረትርያ ዲብ ጅምሁርየት ኢጣልያ አሰይድ ፍስሐጼን ጴጥሮስመ ሹሩክ ዐለ። እት ምዴርየት ሰንዐፈ ወራታት ደሪስ ወአድረሶት እንዴ ደቀባ ዲብ ሄራር ተዕሊም ተቅይር እግል ልምጸእ መዓወነት ኩለን አጅህዘት ወመዓያ ክምሰል ተትሐዜ ዲበ ገብአ ጌማም ሰነት ሸርሐ። መስኡል ተዕሊም ዲበ ምዴርየት እስታዝ ዑመረዲን መሐመድ ዲበ ቀደመዩ ተቅሪር፣ ምን መአንብታይት እስክ ካልአይት ደረጀት ድራሰቶም ታብዖ ምነ ሓገው 70,000 አንሳት ለብእቶም፣ 15,300 ደረሳይ፣ 8.6 ምእታይት እብ ለትፈናተ አስባብ ክምሰል አትካረመው፣ ምነ አትመመው ህዬ፣ ቅያስ ሐሊፍ ዲብ መአንብታይት ደረጀት 92.5 ምእታይት፣ ዲብ ምግባይት ደረጀት 74 ምእታይት፣ ዲብ ካልአይት ደረጀት ህዬ 68.5 ምእታይት ክምሰል ዐለ ሐበረ። ፍግሪት ደረሰ ምስል ናይለ ሐልፈት ሰነት ዲብ ትትመጣወር ቅያስ ሐሊፍ ነቅስ ዲብ ሀላ፣ ቅያስ አትካራም ወተሪፍ ክምሰል ወሰከ ለሐበረ እስታዝ ዑመረዲን፣ እሊ እግል ልስኔ ዕላቀት ደረሰ፣ መደርሲን ወዋልዴን እበ ለትደቀበት እግል ትተረድ ትወሳ። መሽተርከት እብ ጀህቶም፣ ልጃን ዋልዴን፣ መዳርስ ወመስኡሊን እዳራት ደዋይሕ እንደ ተዓወነው እግል ልሽቀው፣ አርደት እግል ትጥፋሕ እግሎም፣ ደረሰ ወመደርሲን ፈዳብያም እግል ልትናየቶ፣ ላለሐምቆ ደረሰ እንደ ትፈረገው ሰዳይት አካዳሚ እግል ትግበእ እግሎም፣ ሕዳን አክትበት ወከነባት ክምሰልሁመ ጭብ አፍሱል ሐል እግል ልትባሰር እግሉ ትፋነው። እት ምዴርየት ሰንዐፌ ምን ረውደት እስክ ካልአይት ደረጀት ክድመት ለልሀይባ 84 መአሰሰት ተዕሊም ህለያ። እት አቆርደት እግል ራቀቦትላ ምስል እምባተት ከረም ለመጽእ ሕማማት ዐደዮ ዓፍየት መጅተማዕ እግል ትትአከድ ወራታት ነዳፈት ቀነብያት ገብአ ህላ። ለወራታት ነዳፈት ድዋር ወደፊን ጫጮት ለትትፋረድ አካናት ክምሰል ከምክም በዐል መቅደረት ዓፍየት ገቢል ሻበት ሚካል ምክኤል ሐበረት። ክል ሳምን እብ መዓወነት መስኡሊን እዳራት ደዋይሕ ወልጃን ደገጊት ምስል ውሕዳት ንዛም ወቃኑን መዲነት አቆርደት እብ መትሰዳዳይ ገብእ ለሀላ ወራታት ለትትሐመድ ፍገሪት ትትረከብ ምኑ ክምሰል ህሌት፣ እለ ዐውቴ እለ ህዬኒ ተአምርተ ናይላ ዲብ ዘይድ መጽእ ለሀላ ፈሀም መጅተማዕ ክምሰልተ አፍሀመት። እት መዲነት አቆርደት ዲብ ድዋራት ሕሊል በርከ ሰበት ህሌት፣ ሕማም ዐደዮ እብ ዓመት፣ ጥጋዕ ህዬ እብ ፍንቲት እግል ልትከረዕ፣ ስካን ናሙስያት ወነዳፈት ድዋር እቱ እግል ልትተረዶ ሰብ መቅደረት ዓፍየት መክሮ። አንፋር ሴድየይት ሀይአት አርካን እዳረት ውዛረት ድፋዕ፣ ጽበጥ ወጠንያይት ባንከት ደም እግል ወሰኮት ወእበ ለአቀብል ደም ለኢተቀብል አርወሐት እግል ለአንግፎ፣ ዲብ ዮም 18 ጁላይ 132 ዐሺነት ደም ትበርዐው። ምን መመቅርሐትለ በራምጅ ካፒቴን ገዛኢ መስፍን፣ እብ ደረጀት ሀይአት እዳረት ምን ሰነት 2012 እንደ አንበተው፣ ዲብ ክል ሖል ክልኤ ዶል ክምሰል ልትበርዖ ክምሰል ጸንሐው ዲብ ለሐብር፣ ኩሎም አንፋሮም አሀምየት መትበራዕ ደም እብ ዋጅብ እንደ ፈሀመው፣ እብ ፈዛዐት ሻርኮ ክምሰል ህለው ሐበራ። እተ መጽአ አውካድመ፣ ምስል ባንከት ደም እንደ ትፋሀመው እግል ለአተላልዉ ክምሰልቱ ለሐበረ ካፒቴን ገዛኢ፣ ውሕዳት ብዕድ ናይለ ውዛረትመ ክእነ ለትመስል ምስዳር እግል ልንሰአ ዳምን ክምሰልቱ ሸርሐ። መትበራዕ ደም ዲብ ረአስለ እግል መንገፎ ብዕዳም ለቡቱ ሀደፍ፣ ሓለት ዓፍየትከ አው ሓለት ዓፍየት ርሕከ እግል ተአምር እቡ ለለአተቅድር በሰር ክምሰልቱ፣ ክልኤ ፋኢደት ክምሰል ቡ ለሸርሐው መትበርዐት መዋጥኒን እብ አፍራድ ልግባእ ወመአሰሳት ለወድዉ ተበርዓት ደም እግል ለአተላልዉ ትፋነው። እት ምዴርየት ግንዳዕ ምን ኦሮት እስክ ሰለስ ወሬሕ ተእሂል ለነስአው 333 ሸባብ ዲብ ዮም 13 ጁላይ ትደሐረው። ለተእሂል ዕሉም እጅትማዒ፣ ተስዊር፣ ረስም፣ ኤዲቲን ወአወለይት ራድኢት ለሸምል ክምሰል ዐለ እሙር ሀላ። እት ዓዳትለ መድሐራት መስኡል መሕበር ወጠን ሸባብ ወደረሰ እተ ምዴርየት ሻብ ሰላሕዲን ዐሊ፣ ለተእሂል ክፋል ናይላ ሻብ ብቆዕ እግል ልትበኔ ለገብእ ጅህድ ክምሰልቱ ዲብ ሸሬሕ፣ ሸባብ እበ ካስባሙ ለህለው ምህናት ዲብ ርሖም ወድዋሮም ተቅይር እግል ለአምጽኦ ወመሰል ሰኔት እግል ልግብኦ ትፋነዮም። እት ምዴርየት ድጌ ወበሐሬን ለነብሮ መዋጥኒን እግል ሰዳይት ዓይላት ሹሀዳእ ወረዘቆት ሰንዱቅ እማነት ሹሀዳእ 994,500 ናቅፋ፣ 120 ረአስ መናጣል ወ12,750 ርያል ተበረዓት ሀበው። እብ አሳስ እሊ፣ ሸቃለ ሕኩመት ወመስኡሊን እዳራት ደዋይሕ ምዴርየት ድጌ ለአትፋገረዋ 49,500 ናቅፋ፣ ወስካን 10 እዳራት ደዋይሕ ለአትበረዐው 120 ረአስ ምን ንዋይ በህለት አጣል እግል 63 ሕጉዛት ዓይላት ሹሀዳእ ተሀየባ። ሙዲር ምዴርየት ድጌ አሰይድ ሁመድ ኤላ፣ ሰዳይት ዓይላት ሹሀዳእ መስኡልየት ክል መዋጥን ክምሰልተ እንደ ሐበራ፣ ለተበረዓት አተላላይ እግል ለህለ እግሉ ትፋና። እሊ ክእነ ዲብ እንቱ፣ ጃልየት ኤረትርዪን ስካን በሐሬን 12,750 ርያል እግል ረዘቆት ሰንዱቅ እማነት ሹሀዳእ ትበረዐው። ርኢስለ ጃልየት አሰይዳ ሐዳስ ሓምድ፣ ርኢሰትለ ጃልየት አሰይዳ ሐዳስ ሓምድ፣ እለ አወላይ ክፋል ክምሰልቱ ዲብ ተሐብር፣ ካልኣይ ክፋል ህዬ ዲብ ቅሩባት ክምሰል ልትበርዑ አከደት። ሓይሳም ወሓይሳት ሐቆለ መዐደይቴ እብ አክባር ካርጅ እግል አቅብለኩም ቱ። አክባር ካርጅ እስራኤል። እስራኤል ሊሊት ዲብ ባካት ደማስቆስ ዲበ ሀለ መዐስከራት ዴሽ ሶርያ ለአመመ ህጁማት ሚሳይላት ክምሰል ወዴት ሸርሐ። ውሕዳት ድፋዕ ጀው ሶርያ ብዞሕ ምነ ሚሳይላት ክምሰል አፍሸለው፣ ዲብ መዐሳክር ዴሽ ሶርያ ወብዕደት ብንየት ተሕትየት ህዬ ደማር ክምሰል ጀሬት ውዛረት ድፋዕ ሶርያ ዲበ አፍገረቱ ሸሬሕ ሕብርት ህሌት። እበ ህጁም ዕልቦም ለኢደላ አንፋር ዴሽ ሶርያ ክምሰል ጃርሐው ለውዛረት እብ ተውሳክ ፍህምት ህሌት። እስራኤል ዲብ ደማስቀስ ወድዋራት ሶርያ ብዕድ ለሀላ አህዳፍ ዴሽ ሕኩመት ወመጦሩ ለህሌት ኢራን እበ ትወድዩ ለጸንሐት ህጁማት ከሳር ጀረ ክምሰል ጸንሐት ልትአመር። ሕኩማት ሶርያ፣ ሩስያ፣ ኢራን ወቻይና፣ እስራኤል ትወድዩ ለህሌት ህጁማት ወራታት ሰላም ሶርያ ምነ ለለሐምርግ ለሀለ ጋራት ክምሰልቱ ዲብ ለሐብራ እግል ልብጠር ልትላከየ ክምሰል ጸንሐያመ ልትአመር። ቅብለት ኩርያ ዮም 19 ጁላይ ክልኦት ባሊስቲክ ሚሳይል ዲብ በሐር ጃፓን ክምሰል ለክፈት ውዛራት ድፋዕ ግብለት ኮርያ ወጃፓን ሸከያ። ለውዛራት ዲበ ሸርሐን ለሚሳይላት ምን እንክር ቅብለት ምፍጋር ጸሓይ ቅብለት ኮርያ እንዴ ትለከፋ፣ ሐድ 600 ኪሎ ሜትር ሐቆለ ጌሳ ዲብ በሐር ክምሰል ቶቃ አትአመረያ። እሊ ጀርቤ እሊ እለ ጀርቤ እላ ሐቴ ምዕል ግራላ፣ ግብለት ኮርያ፣ አሜሪከ ወጃፓን ለወደያሁ ተድሪብ ሕበር ለሻረከ አስለሐት ነወዊ ለአትዐንደቀት ቀዋሰት አሜሪከ ዲብ አግዳም በሐር ግብለት ኮርያ ሐቆ በጽሐት ገብእ ሰበት ሀላ፣ ቅብለት ኮርያ ክም በሊስ ናይለ ተድሪብ ሕበር ወመናወራት ለነስአተ ምስዳር ክምሰልተ ለባካት ምን ቅሩብ ለደሉ መሐልሊን ስያሰት ሸርሖ። ሕኩመት ቅብለት ኮርያ፣ እሊ ግብለት ኮርያ፣ አሜሪከ ወጃፓን ዋድያሁ ለህለያ ተድሪብ ሕበር፣ ምን መዳሊት እግል ህጁም ክምሰል እንዴ ፈንቴት ክምሰል ኢትርእዩ ተሐዝር ጻንሐት ተ። እሊ አሜሪከ ምስል ሰብ ሽርከታ ላተን ድወል እንዴ ትላፈነት፣ ዲብ አግዳም ቅብለት ኮርያ ትወድዩ ለህሌተ ሐረካት ዐስከርየት፣ መሻክል ሽቢህ ጀዚረት ኮርያ ለኬልም ገበይ ለለጸብጥ ክምሰልቱ ብዝሓም መሐልሊን ፈርሀቶም ሸርሖ ህለው። ሩስየ ወኢራን ዕላቀተን ዲብ ኩሉ መጃላት እግል ለአተርዳ እግል ልሽቀየ ክምሰልቱ እብ ድግማን ሸርሐያ። ለድወል እሊ ለሸርሐያ ውዘራእ ሕስር ካርጅየተን ማለ 18 ጁላይ ዲበ ወደወ መፋህመት ተለፎን ቱ። ውዘራእ ሰርገ ላቭሮቭ ወሕሴን አሚር ዐብዱናህያን ዲበ ህድጎም፣ ዲብ ትጠወር ትመጽእ ለህሌት ዕላቀት ድወሎም ሰኒ ወአማን እግል ትተረድ ለገብእ ናይ ዲብሎማስየት፣ እቅትሳድ ወአምን ወራታትመ እግል ልተረድ ፋህመው። ሩስየ ወኢራን አምን ዓለም ወመንጠቀት እግል ለአድምና ለወድያሁ ጅሁድ ክምሰል ለአደቀበሁመ እብ ድግማን ሻርሐት ህለያ። ቀደም እላመ ክልኤ ለዱለት ዕላቃተን እግል ለአተርዳ ናይ ውቁላም ሰብ ሰልጠት ህድግ ዋድያ ክምሰል ጸንሐያ ለልትዘከር ቱ። ሓይሳም መተቅብለት አክባር እግል አትምም፣ አርእስ አክባር እብ ድግማን። ውቁል ልኡክ ኤረትርያ ዲብ ኢጣልያ ዝያረት ሽቅል ወደ ወምስል ሰብ ሰልጠት ለዐድ ለሀድግ። ፈሬዕ ተዕሊም ምዴርየት ሰንዐፌ ናይ ሰነት ጌማም ሽቅሉ ወዴ። ዲብ አቆርደት ኬወ ነዳፈት ድዋር ትገብእ ህሌት። እስራኤል ዲብ ደማስቀስ ዓሲመት ሶርያ ለክፍ ሚሳይላት ወዴት። ቅብለት ኮርያ ዲብ በሐር ጃፓን ሰዋሪክ ላከፈት። ሩስየ ወኢራን ዕላቃተን ክምሰል ለተርዳ እብ ድግማን አከደያ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።